ኦሪት ዘልደት ምዕራፍ 43። ወእምዝ ጸንዐ ረኃብ ውስተ ብሔር ወሶበ አህለቁ ተሴስዮ እክል ዘአምጽኡ እምብሔረ ግብፅ ይቤሎሙ አቡሆሙ ሑሩ ካዕበ አምጽኡ ለነ እክለ ተሣይጠክሙ ኅዳጠ። ወይቤሎ ይሁዳ በሰማዕት አስምዐ ለነ ውእቱ ብእሲ በዓለ ብሔር ወይቤለነ ኢትሬእዩ እንከ ገጽየ ለእመ ኢመጽአ እኁክሙ ዘይንእስ ምስሌክሙ። ወእመሰ ትፌንዎ ለእኁነ ምስሌነ ነሐውር ወንሣየጥ ለከ እክለ። ወለእመሰ ኢትፌንዎ ለእኁነ ምስሌነ ኢነሐውር እስመ ይቤለነ ውእቱ ብእሲ ኢትሬእዩ እንከ ገጽየ ለእመ ኢያምጻእክምዎ ምስሌክሙ ለእኁክሙ ዘይንእስ። ወይቤሎሙ እስራኤል ምንትኑ ዛቲ እኪት ዘገበርክሙ ላዕሌየ ዘነገርክምዎ ለውእቱ ብእሲ ከመ ብክሙ እኁ? ወይቤልዎ እስመ ተስእለነ ብእሲ ፍጥረተነ ወይቤለነ ሀለወኑ አቡክሙ አረጋዊ ሕያውኑ ወቦኑ ዘብክሙ እኁ? ወነገርናሁ ዘከመ ተስእለነ ቦኑ አእመርነ ከመ ይብለነ አምጽእዎ ለእኁክሙ። ወይቤሎ ይሁዳ ለአቡሁ ፈንዎ ለዝ ሕፃን ምስሌየ ንትነሣእ ወንሑር ከመ ንሕየው ወኢንሙት ንሕነሂ ወደቂቅነሂ። ወአነ እትሐበዮ ወኪያየ ኅሥሥ ለእመ ኢያግባእክዎ ኀቤከ ወለእመ ኢያቀምክዎ ቅድሜከ ግጉየ ኮንኩ ላዕሌከ በኵሉ መዋዕልየ። ወሶበ አኮ ዘጐንደይነ እምደገምነ ካዕበ ገቢአ። ወይቤሎሙ እስራኤል አቡሆሙ ለእመ ከመዝ ውእቱ ነገር ንሥኡ እምፍሬ ምድር ወደዩ ውስተ አሕስሊክሙ ወስዱ ለብእሲ አምኃ ረጢነ ወመዓረ ወዕጣነ ወማየ ልብን ወጠርቤንቶስ ወከርከዓ። ወርቅክሙሰ ንሥኡ ካዕበቶ ምስሌክሙ ወዝንቱሂ ዘረከብክሙ በውስተ አሕሳሊክሙ ወነሣእክምዎ በኢያእምሮ ኮነ ዮጊ ወንሥእዎ ለእኁክሙ ምስሌክሙ። ወተንሥኡ ወረዱ ኀበ ብእሲ ወአምላኪየ የሀብክሙ ሞገሰ በኀበ ውእቱ ብእሲ ወያግብኦ ለክሙ ለውእቱ እኁክሙ ወለብንያምኒ። ወአንሰ ዳእሙ በከመ ኃጣእኩ ውሉደ ኃጣእኩ። ወነሥኡ እሙንቱ ዕደው ውእተ አምኃ ወርቆሙኒ ካዕበተ ነሥኡ ምስሌሆሙ ወለብንያምኒ ነሥእዎ ወተንሥኡ ወወረዱ ብሔረ ግብፅ ወበጽሑ ቅድሜሁ ለዮሴፍ ወሰገዱ ሎቱ። ወርእዮ ዮሴፍ ለብንያም ምስሌሆሙ ወይቤሎ ለመጋቤ ቤቱ አብኦሙ ለእሉ ሰብእ ውስተ ቤት ወጥባሕ ወአስተዳሉ እስመ ምስሌየ ይመስሑ እሉ ዕደው ወምስሌየ ይበልዑ መዓልተ። ወገብረ ውእቱ ብእሲ በከመ ይቤሎ ዮሴፍ ወአብኦሙ ለእሙንቱ ዕደው ውስተ ቤተ ዮሴፍ። ወሶበ ርእዩ እሙንቱ ዕደው ከመ አብእዎሙ ውስተ ቤተ ዮሴፍ ይቤሉ በእንተ ዝንቱ ወርቅ ዘገብአ ውስተ አሕሳሊነ ዘቀዲሙ ይወስዱነ ከመ ይኰንኑነ ወይቅንዩነ ወይንሥኡነ እንስሳነ። ወቀርቡ ኀበ ውእቱ ብእሲ ዘላዕለ ቤተ ዮሴፍ ወተናገርዎ በኆኅተ ቤቱ ወይቤልዎ ናስተበቍዐከ እግዚኦ ቀዲሙ ወረድነ ንሣየጥ እክለ ወኮነ ሶበ በጻሕነ ለሐዲር ወፈታሕነ አሕሳሊነ ረከብነ ወርቀ ውስተ አሕሳሊነ ዘዘዚአነ ወይእዜኒ ወርቀሰ አግባእነ ምስሌነ በመድሎቱ ወካልአኒ ወርቀ አምጻእነ በዘንሣየጥ እክለ ወኢያእመርነ መኑ ወደዮ ለውእቱ ወርቅ ውስተ አሕሳሊነ። ወይቤሎሙ ውእቱ ብእሲ ሐሰ ለክሙ ኢትፍርሁ አምላክክሙ ወአምላከ አበዊክሙ ወሀበክሙ መድፍነ በውስተ አሕሳሊክሙ ወርቅክሙሰ ሰሚርየ ነሣእኩ። ወአውፅኦ ለስምዖንሂ ኀቤሆሙ ወአምጽአ ማየ ለእገሪሆሙ ወወሀበ እክለ ለአእዱጊሆሙ ወአስተዳለዉ አምኃሆሙ እስከ ይበውእ ዮሴፍ መዓልተ እስመ ሰምዑ ከመ በህየ ይመስሕ። ወሶበ መጽአ ዮሴፍ ውስተ ቤቱ አምጽኡ ሎቱ አምኃሁ ዘውስተ እደዊሆሙ ውስተ ቤት ወሰገዱ ሎቱ በገጾሙ ውስተ ምድር። ወተስእሎሙ ዜናሆሙ ወይቤሎሙ ዳኅንኑ ዝኩ አቡክሙ አረጋዊ ዘትቤሉኒ ዓዲሁ ሕያውኑ ውእቱ? ወይቤልዎ ዳኅን ገብርከ አቡነ አረጋዊ ወዓዲሁ ሕያው ውእቱ። ወይቤ ዮሴፍ ቡሩክ ውእቱ ብእሲሁ ለእግዚአብሔር ወአትሐቱ ርእሶሙ ወሰገዱ ሎቱ። ወሶበ ነጸሮ ዮሴፍ ወርእዮ ለብንያም እኁሁ ወልደ እሙ ይቤሎሙ ዝኑ ውእቱ እኁክሙ ዘይንእስ ዘትቤሉኒ ናመጽኦ ኀቤከ? ወይቤልዎ እወ። ወይቤሎ ዮሴፍ እግዚአብሔር ይሣሀለከ ወልድየ። ወተሀውከ ዮሴፍ አማዑቲሁ ወፈቀደ ይብኪ ወቦአ ውስተ ቤቱ ወበከየ ወተሐጽበ ገጾ ወወፅአ ተዐጊሦ ወይቤ አቅርቡ ለነ ኅብስተ። ወአቅረቡ ሎሙ እንተ ባሕቲቶሙ ወሎቱኒ እንተ ባሕቲቱ ወለሰብአ ግብፅ እለ ይመስሑ ምስሌሁ እንተ ባሕቲቶሙ እስመ ኢይክሉ ሰብአ ግብፅ በሊዐ እክል ምስለ ዕብራውያን እስመ ያስቆርርዎሙ ሰብአ ግብፅ ለኵሎሙ ኖሎት። ወነበረ ቅድሜሆሙ በኵሮሙ ዘይልህቅ ወዘይንእስሂ በበናእሱ ወነበሩ አሐዱ አሐዱ ምስለ ካልኡ ወነሥኡ ክፍሎሙ በኀቤሁ ዘዘዚአሆሙ ወዐብየ ክፍሉ ለብንያም እምክፍሎሙ ኀምስተ እደ። ወበልዑ ወሰትዩ ወሰክሩ ምስሌሁ።